ສາວລາວເຮັດງານຢູ່ໄທ ເສຍຄ່າລົດມື້ໜຶ່ງ 70 ບາດ. ເສຍຄ່າລົດແພງປານນີ້ມີເງິນເກັບຢູ່ບໍ່? ມາຕອບໃນຄລິບນີ້ເດີ. ມາຢູ່ໄທ 3 ປີແລ້ວທຸກຄົນ, ຖາມວ່າມີເງິນເກັບບໍ່? ຕອບແບບໝັ້ນໃຈເລີຍວ່າບໍ່. ຫຍອກໆເດີທຸກຄົນ. ຖາມວ່າມີເງິນເກັບບໍ່? ມີທຸກຄົນ, ແຕ່ຊິມີໜ້ອຍຫຼືມີຫຼາຍກໍບໍ່ຮູ້ຄືກັນ. ມັນຢູ່ທີ່ເຮົາວາງແຜນໃນການໃຊ້ຈ່າຍທຸກຄົນ. ເຖິງຄ່າລົດຊິແພງ, ແຕ່ເຮົາບໍ່ໃຊ້ຈ່າຍຟຸມເຟືອຍກໍມີເງິນເກັບຄືເກົ່າ. ແຕ່ຖ້າໃຜບໍ່ໄດ້ເສຍຄ່າລົດກໍດີໃຈນຳ, ຊິມີເງິນເກັບເພີ່ມໃນສ່ວນນີ້. ເພາະວ່າຂ້ອຍເສຍມື້ໜຶ່ງ 70 ບາດ, ເທົ່າກັບເດືອນໜຶ່ງ 2,000 ກວ່າບາດເລີຍທຸກຄົນ. ເຊົ້າມື້ນີ້ອາກາດດີໆທຸກຄົນ, ບໍ່ແດດແລ້ວກໍຝົນບໍ່ຕົກ. ເພາະວ່າບ່ອນເຮັດງານຂ້ອຍຢູ່ໄກກັບບ່ອນພັກ. ຖ້າຝົນຕົກແດດອອກກໍຕ້ອງໄດ້ແຂ່ງໄປຄືເກົ່າ. ໃຜທີ່ຢູ່ໃກ້ບ່ອນເຮັດງານຄືໂຄດດີ, ເພາະວ່າຈະໄດ້ປະຢັດເວລາ ແລະ ຄ່າລົດດ້ວຍ. ແຕ່ດີໜ້ອຍທີ່ນີ້ເດີນທາງສະດວກ, ເພາະທີ່ບ້ານໜູໄມ່ມີນະລົດໄຟແບບນີ້. ທີ່ລາວການພັດທະນາຍັງໄມ່ເທົ່າກັບທີ່ໄທ. ສ່ວນຕົວໜູຊອບການໃຊ້ຊີວິດທີ່ນີ້ນະ, ເພາະທຸກຄົນຕ່າງຄົນຕ່າງໃຊ້ຊີວິດຂອງຕົວເອງ ແລະ ໄມ່ມີໃຄສົນໃຈໃຄ ແລະ ໄມ່ມີປ້າຂ້າງບ້ານໃຫ້ລະແວງດ້ວຍ. ຕັດພາບມາອີກທີ ໜູເຖິງທີ່ທຳງານແລ້ວນະທຸກຄົນ. ຂໍຕົວໄປທຳງານແລ້ວນະຄະ. ບາຍບາຍ.